ବାବା ଏଇଟା କ'ଣ? ଆଉ ଏଇଟା କ'ଣ? ଏଇଟା ପୁରାଟା କ'ଣ? ମାଉଥ। ଆଉ ମତେ ଅନା। ଆଉ ଏଇଟା ଏଇଟା ହଁ। ଆଉ ଏଇଟା ହଁ। ଆଉ ଆଉ ଏଇଟା ଆଉ ଏଇଟା ଆଉ ଏଇଟା ଆଏ। ଆଉ ଏଇଟା ଇୟର। ହଁ ସେଇଟାକୁ ଇଂଲିଶରେ ଇୟର କୁହନ୍ତି। କ'ଣ? ଆଉ ଏଇଟା ଆଉ ଏଇଟା ମୁଣ୍ଡକୁ ହେଡ୍ କୁହନ୍ତି। କ'ଣ? ହେଡ୍। ଆଉ ଏଇଟା ହେୟାର। ଆଉ ଏଇଟା ଏଇଟା କ'ଣ? ମୁଁ ଖୋଲି ଦଉଛି ଆଗେ କୁହ। ଏଇଟା କ'ଣ? ବେଲି। ଆଉ ଏଇଟା କ'ଣ? ଏଇଟା ଜିନିଷଟା କ'ଣ? ବଦମାସିଆ କରିଦେବୁ।